ຕາຍ ບໍ່ວ່າຈະເປັນເດັກນ້ອຍ ຫຼື ຜູ້ໃຫຍ່ ເກີດຂຶ້ນມາກໍຕ້ອງລົງດ້ວຍຄວາມຕາຍເບິດ ບໍ່ວ່າຈະຊ້າ ຫຼື ຈະເລັວ ຕາຍເໝືອນກັນໝົດ. ເໝືອນກັບນາງກິສາໂຄຕະມີ ເພິ່ນມີລູກຜູ້ຊາຍຄົນໜຶ່ງ ລູກນ້ອຍໆ ແຕ່ວ່າຍັງບໍ່ສົມຄວນຕາຍໃນຄວາມຄິດ ແຕ່ວ່າພໍມື້ໜຶ່ງແລ້ວ ລູກນັ້ນໄດ້ຕາຍໄປ ກໍໄດ້ເກີດເສຍໃຈ ເສຍໃຈ ຮ້ອງໄຫ້ ເໝືອນກັບຄົນບ້າເສຍສະຕິໄປເລີຍ. ພໍເປັນເສຍສະຕິໄປຫຼາຍມື້ ກໍໄດ້ເຫັນມື້ໜຶ່ງ ກໍໄດ້ພໍ້ກັບພະພຸດທະເຈົ້າ ກຳລັງໄປພໍ້ກຳລັງເພິ່ນເດີນບິນທະບາດຢູ່ໃນເມືອງນັ້ນ ໃນຕອນເຊົ້າ ກໍໄດ້ໄປພໍ້ສັກພັກໜຶ່ງ ພະພຸດທະເຈົ້າເພິ່ນກໍໄດ້ໄປຫາໝ່ອງພັກ ໝ່ອງນັ່ງພັກ ແຕ່ວ່າຊິສັນເຂົ້າ ລາວກໍເລີຍເຂົ້າໄປຖາມພະພຸດທະເຈົ້າ ກໍເລີຍໄດ້ຂ່າວວ່າ ຄົນວ່າ ພະພຸດທະເຈົ້ານີ້ມີຢາດີ ມີຢາວິເສດ ເຮັດໃຫ້ລູກນີ້ຟື້ນໄດ້ ກໍມີຄົນຊ່າລືກັນ ກໍເລີຍເຂົ້າໄປຫາເພິ່ນ ເພື່ອວ່າຊິຫາຢາ ເພື່ອວ່າຊິໃຫ້ລູກນີ້ຟື້ນຂຶ້ນມາ. ລາວກໍເລີຍເຂົ້າໄປ ກໍເລີຍຂໍຢາ ພະພຸດທະເຈົ້າເພິ່ນເລີຍວ່າ ໃຫ້ໄປຫາໃນເມລັດຜັກກາດ ຕາມບ້ານໃດທີ່ບໍ່ມີຄົນຕາຍ ເຮືອນໃດທີ່ບໍ່ມີຄົນຕາຍ ອັນນີ້ໃນກຸງສາວັດຖີນັ້ນ ໃຫ້ໄປຫາເບິ່ງ ຖ້າຫາມາໄດ້ເພິ່ນຈັ່ງຊິເຮັດໃຫ້ ວ່າຊັ້ນ. ລາວກໍໄປຫາໄປ ຫຼັງແລກກໍມີ ຫຼັງທີສອງກໍມີຄົນຕາຍເບິດ. ພໍຫາໄປໄດ້ສອງສາມຫຼັງ ກໍເກີດໄດ້ສະຕິຂຶ້ນມາວ່າ ຄວາມຕາຍນີ້ ສຸດທ້າຍແລ້ວມັນມີຕາຍເບິດຊຸເຮືອນ ບໍ່ວ່າຈະເປັນເດັກນ້ອຍ ບໍ່ເວັ້ນຜູ້ໃຫຍ່ ຕາຍໄດ້ເບິດ ບໍ່ໄດ້ເລືອກອາຍຸ ບໍ່ໄດ້ເລືອກເວລາ ບໍ່ວ່າຈະຊ້າຫຼືເລັວກໍຕາຍຄືກັນເບິດ ຄືກັນ ເໝືອນກັບເຮົາມີຊີວິດຢູ່ຈັ່ງຊີ້ ຖ້າບໍ່ຂົນຂວາຍໃນການທຳບຸນໄວ້ ໃນການທຳຄວາມດີໄວ້ ບໍ່ຮູ້ວ່າຄວາມຕາຍຊິມາຮອດຕອນໃດ. ເພາະວ່າຄວາມຕາຍນີ້ບໍ່ໄດ້ບອກວ່າ ມື້ອື່ນຊິຕາຍ ຈັກໜ່ອຍຊິຕາຍ ມື້ໃດເດືອນໃດຊິຕາຍ ອາຍຸເທົ່າໃດ ບໍ່ມີໃຜບອກ ບໍ່ມີໃຜຮູ້ໄດ້ ນອກຈາກວ່າເຮົາຊິເຮັດໄວ້ ເຮັດບຸນເຮັດກຸສົນໄວ້ ສ້າງໄວ້ ເຮັດບຸນເພື່ອວ່າໜີບາບ ເຮັດວ່າໜີບາບກໍໄດ້ ຖ້າບຸນມັນຫຼາຍ ບາບກໍນຳບໍ່ທັນ ອະກຸສົນກໍໃຫ້ບໍ່ທັນ ເຮົາກໍສະສົມໄວ້. ເພາະວ່າສິ່ງເຫຼົ່ານີ້ ບໍ່ວ່າເຮົາຊິຢູ່ໄດ້ສ່ຳໃດ ມັນກໍຕ້ອງມີຄືເກົ່າ ຄວາມຕາຍນີ້ມີຄືເກົ່າ ບໍ່ວ່າຊິອາຍຸນ້ອຍຫຼືຫຼາຍ ຕາຍຄືເກົ່າ ລົງສຸດທ້າຍແລ້ວ ເກີດຂຶ້ນມາກໍຕ້ອງຕາຍ ບໍ່ວ່າຈະຊ້າຫຼືຈະເລັວ. ແຕ່ວ່າຖ້າຜູ້ບໍ່ໄດ້ຍິນບໍ່ໄດ້ຟັງທຳ ບໍ່ໄດ້ຍິນບໍ່ໄດ້ຟັງທຳ ກໍບໍ່ສົນໃຈໃນສິ່ງເຫຼົ່ານີ້ ມົວແຕ່ເພີນໄປນຳສິ່ງຕ່າງໆກັບໂລກ ກັບມົວແຕ່ເພີນໄປນຳສິ່ງພາຍນອກ ບໍ່ໄດ້ສົນໃຈວ່າເຈົ້າຂອງຊິມີຊີວິດຢູ່ຮອດມື້ອື່ນບໍ່ ຈັ່ງຊີ້ ມີແຕ່ວ່າໃຊ້ໄປ ໃຊ້ຊີວິດດ້ວຍຄວາມປະໝາດ ບໍ່ໄດ້ສົນໃຈວ່າຄວາມຕາຍຊິມາຮອດມື້ໃດ. ເໝືອນກັບເຮົາໃຊ້ເງິນຈັ່ງຊີ້ ຕົ້ນເດືອນນີ້ ຖ້າແມ່ນຕົ້ນເດືອນເພິ່ນປຽບວ່າ ເຂົາວ່າເປັນເສດຖີ ຖ້າເປັນສິ້ນເດືອນມານີ້ເປັນຢາຈົກ ສິ້ນເດືອນເໝືອນສິ້ນໃຈວ່າຊັ້ນ ເຂົາວ່າ. ເພາະວ່າຕົ້ນເດືອນນີ້ໃຊ້ດ້ວຍຄວາມປະໝາດ ບໍ່ມີຄວາມຄິດພິຈາລະນາໃນການໃຊ້ເງິນຕ່າງໆ ພໍສິ້ນເດືອນມາແລ້ວ ເບິດບາດ ໄປຫາກູ້ໜີ້ຢືມສິນມາ ເຮັດໃຫ້ເຈົ້າຂອງເປັນທຸກ ຫາທຸກໃຫ້ເຈົ້າຂອງ. ສິ່ງເຫຼົ່ານີ້ນະ ກໍຄືຄວາມປະໝາດ ບໍ່ຮູ້ຈັກວ່າ ບໍ່ຮູ້ຈັກປະມານ ຫຼືວ່າບໍ່ຮູ້ຈັກການໃຊ້ຊີວິດ ກໍເລີຍ ນີ້ກໍຄືວ່າ ເຮົາບໍ່ຮູ້ວ່າອະນາຄົດມັນຊິເປັນຈັ່ງໃດ ເຮົາຕ້ອງເຮັດປັດຈຸບັນໄວ້ ສ້າງໃນປັດຈຸບັນໄວ້ ເພາະຮູ້ຈັກຕັ້ງຕົນໄວ້ວ່າ ສັກມື້ ສິ່ງເຫຼົ່ານີ້ມັນກໍຕ້ອງອອກໄປຈາກເຮົາ ມີເທົ່າໃດ ມັນກໍຕ້ອງໄດ້ໃຊ້ອອກຄືເກົ່າເປັນທຳມະດາ. ແຕ່ວ່າໃຊ້ ກໍຕ້ອງໃຫ້ເຮົາຮູ້ຈັກໃຊ້ ຮູ້ຈັກປະມານໃນການໃຊ້ຊີວິດ. ເພາະວ່າບຸນ ເຮົາກໍຕ້ອງຫາທຳບຸນໄວ້ ເພື່ອວ່າເປັນສະບຽງໃນ ຊາດນີ້ ແລະ ຊາດໜ້າ. ເພາະວ່າບຸນນີ້ຊິຊ່ອຍຍູ້ເຮົາ ບໍ່ວ່າຊິຍາກຈົນເຂັນໃຈປານໃດຈັ່ງຊີ້ ຍາມຮອດທີ່ມັນຫາທາງອອກບໍ່ໄດ້ ຕົວບຸນນີ້ຊິສົ່ງຜົນໃຫ້ເຮົາ ໃຫ້ເປັນຕົວແສງສະຫວ່າງ ຫຼືວ່າເປັນທາງອອກໃຫ້ເຮົາ ເປັນຕົວເປີດປະຕູໃຫ້ເຮົາ ເປີດປະຕູຫາທາງອອກໃນຊີວິດ. ເວລາມັນເຮັດການເຮັດງານໄປຈັ່ງຊີ້ ຫຼືວ່າໃຊ້ຊີວິດໄປແລ້ວ ມັນເກີດຫາທາງອອກບໍ່ໄດ້ ມີບັນຫາໃນຊີວິດ ຕົວທີ່ມີທຳມະ ຫຼືວ່າຕົວເປັນບຸນນີ້ ຊິຊ່ອຍຍູ້ເຮົາ ຫຼືວ່າມີຄົນມາຍື່ນມືເຂົ້າມາຊ່ອຍຈັ່ງຊີ້ ສິ່ງເຫຼົ່ານີ້ເຮົາກໍຕ້ອງເຮັດໄວ້ ບໍ່ວ່າຈະເປັນທານ ສິນ ພາວະນາ ເຮັດໄວ້ສິ່ງເຫຼົ່ານີ້. ຕົວທານກໍເປັນເບື້ອງຕົ້ນທີ່ທຳໄດ້ງ່າຍ ບໍ່ວ່າໃຜກໍຊ່າງ ຖ້າເຮົາມີ ຫຼືວ່າເປັນການແບ່ງປັນຈັ່ງຊີ້ລະ ແບ່ງປັນໃຫ້ກັບຄົນທຸກຄົນຍາກ ໃຫ້ຄົນທີ່ບໍ່ມີ ຫຼືວ່າຈັ່ງຊີ້ ເຮົາກໍຕ້ອງຮູ້ຈັກແບ່ງປັນ ບໍ່ວ່າຈະເປັນຍາດພີ່ນ້ອງຈັ່ງຊີ້ກໍໄດ້ ຍາດພີ່ນ້ອງໃນຄອບຄົວ ໃກ້ໆ ບ້ານໃກ້ເຮືອນຄຽງ ແບ່ງປັນກັນໄປ ພໍໄດ້ຢູ່ໄດ້ກິນໄປ. ຕົວນີ້ກໍເຮັດໃຫ້ເກີດຄວາມສະໝັກສະໝານສາມັກຄີ ຫຼືວ່າຄວາມເອື້ອເຟື້ອເຜື່ອແຜ່ ເຮັດໃຫ້ໃນໝູ່ບ້ານນັ້ນ ໃນຄອບຄົວນັ້ນເກີດຄວາມສະຫງົບ ເກີດຄວາມສະຫງົບ ເພາະວ່າມີການແບ່ງປັນຈັ່ງຊີ້ ເໝືອນກັບສະໄໝກ່ອນ ຄົນໄປໃຜມາ ເອີ້ນກັນກິນເຂົ້າ ບໍ່ຄືສະໄໝທຸກມື້ນີ້ ທຸກມື້ນີ້ມີແຕ່ປິດເຮືອນລັດ ໃຜມານີ້ປິດເຮືອນລັດກິນເຂົ້າໂລດ ຢ້ານໝູ່ກິນນຳ ສ່ວນມາກຈະເປັນແນວນີ້ ເພາະວ່າສະໄໝກ່ອນນີ້ ຈະມີແອ່ງນ້ຳ ແອ່ງນ້ຳຕັ້ງໄວ້ໜ້າບ້ານ ບໍ່ວ່າໃຜມາ ເອີ້ນກັນກິນເຂົ້າ ເອີ້ນກັນກິນນ້ຳ ບໍ່ວ່າຊິຮູ້ຈັກຫຼືບໍ່ຮູ້ຈັກ ເອີ້ນກັນກິນກ່ອນ ມາແຕ່ໄກຫຼືບໍ່ ຫຼືມາແຕ່ໃກ້ ຫຼືຢູ່ໃກ້ກັນ ຈັ່ງຊີ້ກໍເອີ້ນກັນກິນ ບໍ່ຄືທຸກມື້ນີ້ ທຸກມື້ນີ້ມີແຕ່ອ້ອມກຳແພງເຮືອນເບິດແລ້ວ ອ້ອມກຳແພງເຮືອນເບິດ ບໍ່ໃຫ້ຄົນມາຈັ່ງຊີ້ກໍປິດໄວ້ ລາງຄົນກໍສ່ຽງກິນຈັ່ງຊີ້ນະ ເພາະວ່າທຸກມື້ນີ້ມັນແຂ່ງກັນກິນ ຫຼືວ່າອ້າງກັນ ອ້າງກັນດ້ວຍຄວາມມີ ຫາແຂ່ງກັນ ບໍ່ໄດ້ວ່າຫາເພື່ອຢູ່ຄືສະໄໝກ່ອນ. ສະໄໝກ່ອນນີ້ກໍເພິ່ນນີ້ ໃຜມາກໍເອີ້ນກິນແບ່ງກັນ ແບ່ງປັນກັນ ຫາເພື່ອວ່າ ເພື່ອໄດ້ວ່າພໍໄດ້ໃຊ້ ພໍໄດ້ໃຊ້ຊີວິດໄປມື້ໆ ພໍໄດ້ຫາກິນຊາມຕາຍ ຄືຫຼວງພໍ່ເພິ່ນວ່າ ຫາກິນຊາມຕາຍ. ແຕ່ວ່າທຸກມື້ນີ້ມີແຕ່ຫາແຂ່ງກັນ ຫາແຂ່ງກັນ ບໍ່ມີຮູ້ຈັກພໍ ຕັນຫາບໍ່ມີຮູ້ຈັກພໍ ຫາໄປແລ້ວບາດນີ້ກໍ ພໍມັນເບິດໄປແລ້ວກໍຫາໃໝ່ອີກ ຫາຢູ່ຈັ່ງຊັ້ນ ຫາຈົນເບິດຊີວິດ ຈົນບໍ່ຮູ້ຈັກວ່າຄຳວ່າພໍ ໄດ້ມີແຕ່ຄວາມທຸກ ຈັກຄວາມສຸກເປັນຈັ່ງໃດ ຫາມາໄດ້ກໍມີຄວາມສຸກພຽງແຄ່ຊົ່ວຄາວ ບໍ່ແມ່ນຄວາມສຸກທີ່ຖາວອນ. ເພາະວ່າຫຍັງ? ເພາະວ່າໃຈມັນດີ້ນລົນ ດີ້ນລົນຫາ ຫາບໍ່ຮູ້ຈັກເຊົາ ຕັນຫານີ້ມັນບໍ່ຮູ້ຈັກພໍ. ຖ້າເຮົາຮູ້ຈັກພໍແລ້ວ ຄວາມສຸກມັນກໍຊິມີຂຶ້ນໃນໂຕມັນເອງ ເຖິງຈະມີໜ້ອຍ ແຕ່ວ່າມັນກໍບໍ່ໄດ້ທຸກ ບໍ່ໄດ້ທຸກທາງກາຍ ທຸກທາງໃຈຈັ່ງຊີ້. ຖ້າເຮົາຮູ້ຈັກວາງໃຈວ່າ ເຮົາມີຄຳວ່າພໍຈັ່ງຊີ້ ມີຕົວດຽວນີ້ລະ ຄຳວ່າພໍນີ້ ສິ່ງເຫຼົ່ານີ້ຈະເຮັດໃຫ້ເຮົາມີຄວາມສຸກຂຶ້ນມາ ເພາະວ່າມັນບໍ່ໄດ້ດີ້ນລົນ ບໍ່ໄດ້ດີ້ນລົນຂົນຂວາຍ ກາຍເຮົາກໍຈະບໍ່ໄດ້ຮັບຄວາມທຸກ ຫຼືວ່າຄວາມເຮົາຮ້ອນທາງກາຍພ້ອມ ເພາະວ່າບໍ່ໄດ້ທຳງານໜັກຈົນເກີນໄປ ພຽງແຕ່ວ່າຫາເພື່ອວ່າໃຫ້ໄດ້ຢູ່ກິນຊາມຕາຍນັ້ນລະ. ເອົາ ພໍແຄ່ນີ້ລະ. ສາທຸ.